ພະລັງແຫ່ງຄຳອະທິຖານຮ່ວມກັນນີ້ເກີດຜົນມາກ ເພາະວ່າການທີ່ເຮົາຮ່ວມໃຈກັນ ເປັນນ້ຳໜຶ່ງໃຈດຽວກັນໃນການອະທິຖານວິງວອນກັບພະເຈົ້າ, ພະເຈົ້າຈະຊົງຕອບ ແລ້ວກໍເຫັນຜົນໄວມາກຄັບ. ການຮັບໃຊ້ພະເຈົ້າໄມ່ໃຊ່ການເດີນພຽງລຳພັງ. ແມ້ນຜູ້ຮັບໃຊ້ທີ່ເຂັ້ມແຂງຢ່າງອັກຄະລັດຖະທູດເປົາໂລ ຍັງຕ້ອງການໜູນໃຈ ແລະ ຄຳອະທິຖານຈາກພີ່ນ້ອງ ເໝືອນກັບເຮົາທຸກຄົນຄັບ ເປັນຜູ້ຮັບໃຊ້ພະເຈົ້າ ຍັງຕ້ອງການຄຳອະທິຖານ ເພາະການອະທິຖານຮ່ວມກັນຄືສາຍໃຍແຫ່ງຄວາມຮັກໃນພະຄຣິດ ແລະ ເປັນພະລັງຝ່າຍວິນຍານ ທີ່ທຳໃຫ້ພັນທະກິດດຳເນີນໄປໄດ້ດ້ວຍຕາມພະປະສົງຂອງພະເຈົ້າ. ເຮົາຈະມາດູໃນຂໍ້ພະຄຳພີໄດ້ກ່າວໄວ້ວ່າ ພີ່ນ້ອງທັງຫຼາຍ, ໂດຍເຫັນແກ່ພະເຢຊູຄຣິດເຈົ້າ ແລະ ໂດຍເຫັນແກ່ຄວາມຮັກຂອງພະວິນຍານ, ຂ້າພະເຈົ້າຈຶ່ງວິງວອນຂໍໃຫ້ທ່ານຊ່ວຍອະທິຖານພະເຈົ້າດ້ວຍໃຈຮ້ອນລົນເຜື່ອຂ້າພະເຈົ້າ. ນີ້ຄືເຜື່ອຂ້າພະເຈົ້ານະຄັບ. ໃນພະທຳໂລມບົດທີ 15 ຂໍ້ທີ 30 ມີຢູ່ສາມຫົວຂໍ້ດ້ວຍກັນ ທີ່ຈະນຳເຮົາມາຮູ້ຈັກພະປະສົງຂອງພະເຈົ້າມາກຂຶ້ນກວ່າເດີມ. ໜຶ່ງ, ຄຳອະທິຖານຄືການຮ່ວມມືໃນພັນທະກິດ. ເປົາໂລໄມ່ໄດ້ຂໍຊັບສິນ ຫຼື ກຳລັງ, ແຕ່ຂໍຄຳອະທິຖານ. ເພາະການອະທິຖານຄືການເຂົ້າຮ່ວມໃນງານຂອງພະເຈົ້າ. ແມ້ນເຮົາໄມ່ໄດ້ຢູ່ໃນສະໜາມຮັບໃຊ້ໂດຍຕົງ, ແຕ່ເມື່ອເຮົາອະທິຖານ, ເຮົາກຳລັງຢືນຢູ່ຄຽງຂ້າງກັບຜູ້ຮັບໃຊ້ຝ່າຍພະວິນຍານ, ຝ່າຍວິນຍານ, ພະວິນຍານບໍລິສຸດນະຄັບ. ສອງ, ຄວາມຮັກຂອງພະວິນຍານເຊື່ອມໂຍງກັບຜູ້ເຊື່ອ. ການອະທິຖານເຜື່ອກັນແລະກັນ ໄມ່ໃຊ່ເພາະທຳໜ້າທີ່ນະຄັບ, ແຕ່ເພາະຄວາມຮັກທີ່ພະວິນຍານບໍລິສຸດຊົງປະທານໃຫ້. ເມື່ອເຮົາຮັກກັນແລະກັນໃນພະຄຣິດ, ເຮົາຈະໄດ້ໄມ່ເພີກເສີຍຕໍ່ພາລະຂອງພີ່ນ້ອງ, ແຕ່ການຍົກເຂົາຂຶ້ນຕໍ່ພະພັກຂອງພະເຈົ້າ. ສາມ, ຄຳອະທິຖານຮ້ອນລົນກໍ່ໃຫ້ເກີດຜົນຈິງ. ເປົາໂລໃຊ້ຄຳວ່າ ດ້ວຍໃຈຮ້ອນລົນ ສະແດງເຖິງຄວາມຈິງຈັງ, ມຸ່ງໝັ້ນ ແລະ ໄມ່ຍອມແພ້. ຄຳອະທິຖານເຊັ່ນນີ້ສາມາດເປີດທາງພະພອນ, ທຳລາຍອຸປະສັກ ແລະ ນຳການຊົງນຳທີ່ມາຈາກພະເຈົ້າມາສູ່ຊີວິດ ແລະ ພັນທະກິດໄດ້ຢ່າງຊັດເຈນ. ເຮົາຈະເຫັນໄດ້ວ່າ ພະເຈົ້າຊົງນຳເຮົາໃນການອະທິຖານແບບຮ້ອນລົນ ຫຼື ທຳທຸກຢ່າງເພື່ອຖວາຍກຽດແດ່ພະເຈົ້ານະຄັບ. ເຮົາຈະມາເຂົ້າມາອະທິຖານຂອບຄຸນພະເຈົ້າດ້ວຍກັນ. ຂ້າແຕ່ພະບິດາເຈົ້າ, ລູກຂອບພະຄຸນພະອົງທີ່ຊົງລຽກຂ້າພະອົງໃຫ້ເປັນສ່ວນໜຶ່ງໃນພະກາຍຂອງພະຄຣິດ ແລະ ຂໍຊົງປະທານຫົວໃຈແຫ່ງຄວາມຮັກ ແລະ ຄວາມຮ້ອນລົນໃນການອະທິຖານເຜື່ອພີ່ນ້ອງ ແລະ ຜູ້ຮັບໃຊ້ພະເຈົ້າທຸກໆຄົນ, ທຸກອາຈານ, ທຸກສິດຍາພິບານ ແລະ ຂໍຄຳອະທິຖານຂອງຂ້າພະອົງເປັນພະລັງຝ່າຍວິນຍານ ທີ່ຈະໜູນໃຈ ແລະ ເປີດທາງນ້ຳພະໄທຂອງພະອົງໄປຍັງຄົນທີ່ຟັງຢູ່ ແລະ ກໍຄອບຄົວຂອງຂ້າພະອົງທັງຫຼາຍ ໃຫ້ໄດ້ມາຮູ້ຈັກກັບພະເຈົ້າໝົດທຸກຄົນ. ຈຶ່ງອະທິຖານຝາກມອບການອວຍພອນທີ່ມາຈາກພະເຈົ້າ ໃນພະນາມພະເຢຊູຄຣິດເຈົ້າ. ເອເມນຄັບ. ຂໍພະເຈົ້າອວຍພອນຄັບ.